ອະລຸນສະຫວັດຍາມເຊົ້າຈ້ະພີ່ນ້ອງ. ສະບາຍດີເບິດສູ່ຄູ່ສູ່ຄົນເດີພີ່ນ້ອງ. ສະບາຍດີຕອນເຊົ້າໆ ພ້ອມອາກາດໜາວເຢັນ ແສງແດດອ່ອນໆ ເຫັນບໍ່ພີ່ນ້ອງ? ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ເບິດແນວໜຶ່ງລະແນວໜຶ່ງ ລຸງພອນຈົ່ມພຸ້ມໆ ພີ່ນ້ອງເອີຍ. ໂຕນອນເຂົ້າຍອດເຂົ້າໂພດລາວອີກແຫຼະ. ໂອ້ ນອນ ຊາກຸລະ ຊາກຸລະ. ໂອ້ຍ ຕົວກະດຶບກະດຶບກະດຶບ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ມາເລາະຮົ້ວເລາະສວນຄືເກົ່າຄືເດີມ ສອງເຖົ້າ. ໄປ ສ່ອງເຂົ້າໄປ ລຸງພອນຈອບສ່ອງ ເຂົ້າໂພດລາວກຳລັງຂຶ້ນພີ່ນ້ອງ. ແຕ່ວ່ານອນ ນອນກັດຍອດເບິດແລ້ວລາວວ່າ. ຕົ້ນເຂົ້າໂພດລຸງພອນ. ຮະ ໂຕໂພດພຸຍກໍມີ ໂຕໄດ້ກິນພຸຍຫຼາຍໂພດກໍມີ. ໂພດພຸຍກໍຕາຍແອະ. ອີ່ຫຍັງກໍຢາກໃຫ້ງາມຄືບ້ານຄືເມືອງເຂົານັ້ນ. ສະບາຍດີພີ່ນ້ອງ. ງາມໂພດຫຼາຍແອະ. ງາມໂພດ ງາມໂພດນະ. ນີ້ຕົ້ນເລີ່ມ ໃຫຍ່ ນອນເຂົ້າ ສວຍງາມ ສວຍງາມຕາມທ້ອງເລື່ອງ. ສ່ຳທຳມະດາມືໃໝ່ຫັດປູກຫັ້ນແຫຼະພີ່ນ້ອງນະ. ສ່ວນພໍ່ບົວກໍຊິໄປຫົດ ໄປຮົດນ້ຳໃຫ້ແລດິດກ່ອນພີ່ນ້ອງ. ເພິ່ນຮູ້ສຶກວ່າເພິ່ນຊິແຫ້ງໆ. ອັນນັ້ນເຈົ້າເດ້ ຕົວບຸງໃໝ່ດຽວນີ້ ເຈົ້າກໍປະໄວ້ນີ້ ແລ້ວໄປຫິ້ວຫົດໄປ. ລຸງພອນລາວເອົານ້ຳເຂົ້າສວນລາວພີ່ນ້ອງ. ຖົ່ວເທີອີ່ຫຍັງລາວກຳລັງຂຶ້ນເດ້ພີ່ນ້ອງ. ພຸ້ນ ກຳລັງແທງຍອດຂາວຂຶ້ນ. ຈັກຊິກໍຄ່ອຍໜ້າເບິ່ງໜ້າຊົມໜ້ອຍເນາະພີ່ນ້ອງ. ອັບເດດເນາະ ອັບເດດໃນແຕ່ລະວັນ. ອີ່ຫຍັງມາເຮັດນີ້ ໃບຫ້ຽນເບິດນີ້ ໄກ່ບໍ່ນີ້? ແມງອັນນ່ະບໍ? ໂອ້ ກິນໃບເຂົ້າໂພດພີ່ນ້ອງ ຈົນຫ້ຽນເບິດ. ນະ ສວນຖົ່ວສວນແຕງ ລຸງພອນກຳລັງຂຶ້ນເດີພີ່ນ້ອງ. ອອກເຄືອແລ້ວເດ້ນີ້ ນັ້ນໆ ອອກເຄືອແລ້ວ ຍັງບໍ່ທັນໄດ້ຫາອັນນັ້ນມາໃຫ້ຢູ່. ອອກເຄືອແລ້ວພີ່ນ້ອງ ຖົ່ວລຸງພອນ. ອັນນີ້ເພິ່ນບໍ່ອອກດອກ ເພາະວ່າເພິ່ນເປັນຖົ່ວພຸ່ມ ຖົ່ວພຸ່ມສີແຫຼ້ໆ ຮະ ແຕກງາມ ຖົ່ວພຸ່ມແຫຼ້ໆເດ້ພີ່ນ້ອງນີ້ ກຳລັງອອກເປັນພຸ່ມ. ຈັກໜ້ອຍກໍແຕກພຸ່ມ ແລ້ວກໍແຕກດອກພ້ອມໂລດແຫຼະ ອອກດອກເລີຍ. ອັນນີ້ອອກເຄືອແລ້ວເດີ ພໍ່ໃຫຍ່ພອນ. ພໍເຮັດອັນນັ້ນໃຫ້ເພິ່ນແລ້ວນີ້ເນາະພີ່ນ້ອງ ພໍເຮັດຄ້າງໃຫ້ແລ້ວ. ປະ ເຊີນພໍ່ບົວໄປຫົດອັນແລດິດຖ້າລຸງພອນກ່ອນ ໄປຮົດນ້ຳໃຫ້ແລດິດກ່ອນພີ່ນ້ອງເອີຍ. ໂອ້ ເຂົ້ານີ້ໄດ້ຂີ້ງົວມື້ນະ ຂຽວກຸບຂຶ້ນອີກແລ້ວພີ່ນ້ອງ. ພຸ້ນ ຜັກບົ້ງກໍກຳລັງຂະຫຍາຍຍອດ ຜັກບຸ້ງ ຜັກບຸ້ງ. ເອົາຖັງກ່ອນ. ກຳລັງງາມຂຶ້ນພີ່ນ້ອງ ກຳລັງງາມ. ໃສ່ຄອດປ້າບົວທີ່ບົງກັບລຸງພອນມື້ນະເປັນຈັ່ງໃດ? ໂອ້ຍ ລົມພັດລະເນລະນາດເບິດພີ່ນ້ອງເອີຍ ແຕ່ລະມື້ ເກັບໄວ້ປານໃດກໍລົມພັດລົມປິວ. ຄອດ ກຳລັງງາມຈ້າ ສວນຜັກປ້າບົວ. ພິ່ນກໍພໍເວາະແພແວະຂຶ້ນແລ້ວເດ້ພີ່ນ້ອງ ຜັກຄອດທີ່ບົງກັບລຸງພອນ ເງີຍໜ້າພໍເວາະແພແວະ ໂຕຕາຍນຳກໍມີຢູ່ເນາະ ເພິ່ນເຊົາ ໂຕນີ້ຊິລອດບໍ່ນີ້ນະ ລອດຢູ່ດອກເນາະ ເພາະວ່າຍອດເພິ່ນຊື່ນຂຶ້ນຢູ່. ຕັກນ້ຳມາລົດເພິ່ນດີກວ່າ. ເອົາ ລຸງພອນລາວຊິເຮັດອີ່ຫຍັງອີກອັນນັ້ນ ຄືຈັ່ງສັບແປກໆ. ຜັກບົວທີ່ລາວຍ້າຍລົງມາ ວ່າຫຶມນ້ຳຫຼາຍກໍຍ້າຍລົງມາໄວ້ນີ້ຊະ ຊະເລີຍ. ລຸງພອນລາວຈະທຳອະໄລລະນີ້? ທຳແປງອີກແລ້ວ ທຳແປງອີກແລ້ວ ລຸງພອນ. ຕື່ນເຊົ້າມາກໍຢາກເຂົ້າສວນໂລດໃດ໋ພີ່ນ້ອງ ພຸ້ນນະ ຢາກເຂົ້າ ຢາກເບິ່ງເຫັນຄວາມປ່ຽນແປງຂອງເພິ່ນ. ເບິ່ງແດ່ ພິກລຸງພອນ ພິກລຸງພອນກໍງາມໄວ. ອັນນີ້ຄືພິກຈ້ະ. ໄປ ລົດນ້ຳກ່ອນ. ເຂົ້າກັບບັນຍາກາດທ້ອງທົ່ງນາເລີຍເນາະພີ່ນ້ອງ. ສຽງທະນູວາວດືດຶມດືດຶມ. ມາ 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 ອອກກຳລັງກາຍກັບປ້າບົວ. ອັນນີ້ກໍແຕກເລີຍນີ້ ຕົກລົງແລ້ວກໍແຕກ. ລົດນ້ຳໃຫ້ເພິ່ນກ່ອນ. ໂອ້ຍ ບໍ່ໄດ້ຢາກຊຸ່ມປານໃດເດ້ນີ້. ບ່ອນຊຸ່ມກໍຊຸ່ມໂພດ ບ່ອນປຽກກໍປຽກໂພດ ພີ່ນ້ອງເອີຍ. ເອົານ້ຳກ່ອນ. ກາງເວັນເພິ່ນຄ່ອນຂ້າງແດດ ແດດຈັດ ກໍເລີຍແຫ້ງ ໜ້າດິນເພິ່ນເປັນແຫ້ງໆ ພີ່ນ້ອງ. ແຊບ ກິນແລ້ວຕິດໃຈແລ້ວ ປ້າບົວມື້ຄືນນີ້ ກິນກັບກ້ອຍກຸ້ງເຂົ້າກັນດີເນາະ ພີ່ນ້ອງ. ກວາງຕຸ້ງ ຮູ້ແລ້ວວ່າເພິ່ນເປັນກວາງຕຸ້ງ ບໍ່ແມ່ນສະຫຼັດຈ້ອຍ ຄືກວາງຕຸ້ງວ່າ. ຕຸ້ງ ກວາງຕຸ້ງ. ແຄບ ລ່ອງກະແຄບ. ແຄ່ໃຫ້ເພິ່ນຊຸ່ມ ຊຸ່ມໜ້າດິນ ແດດຊິບໍ່ໄດ້ຕ້ອງໄໝ້ເພິ່ນ. ແຕ່ຂ້າງໃຕ້ດິນນະ ເພິ່ນອັນນັ້ນຢູ່ເດ້ພີ່ນ້ອງ ແຕ່ໜ້າດິນເພິ່ນແຫ້ງ ເພາະວ່ານ້ຳຊຶມພື້ນ. ໂດນແສງແດດແຮງກະສວຍງາມເນາະພີ່ນ້ອງ ຜັກລາວໃຫ້ກະຫຼ່ຳຫຍັງຂຶ້ນໄປແຮງກະຊິງາມ ກຳລັງຂຶ້ນ ກຳລັງສວຍງາມ. ອອກດອກເບິດແລ້ວ ຜັກກາດຊອມ ປາບົວກະໄດ້. ໂອ້ຍ ຕ້ອງໃຫ້ນ້ອງພອນຊື້ໃໝ່ແລ້ວ ແຕກເບິດເລີຍ. ເອົາແຄ່ເພິ່ນໄດ້ຊຸ່ມ. ປ່ອຍລົງມາໃສ່ໂລດ ປຽກໂພດພີ່ນ້ອງເອີຍ. ພົມໆ ເອົາພໍເພິ່ນຊຸ່ມ ຊັ້ນລະກະແຊະເກີນ ຮາກເນົ່າເບິດ. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດສອງເຖົ້າເຂົ້າສວນໄວ້ສ່ຳນີ້ລະເດີ ພົບພໍ້ກັນຄລິບໜ້າຈ້າ. ຂອບບຸນຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງ ຂອບຄຸນທຸກກຳລັງໃຈທີ່ສົ່ງມາໃຫ້ປ້າບົວ ຂອບຄຸນມາກໆ ໄປແລ້ວຈ້າ ສະບາຍດີ.